ହ୍ୟାଲୋ, ଗୁଡ୍ ମର୍ଣ୍ଣିଂ, ସମସ୍ତଙ୍କେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସ୍ୱାଗତ ଅଛେ। ଆଜିର୍ ଭିଡିଓରେ ମୁଇଁ ଗାଁର କିଛି କ୍ଲିପ୍ ମାନେ ମୁଇଁ ଦେଇନିଥିଲି, ହେଟା ସବୁ ଅଛେ। ବହୁତ ବଢ଼ିଆ ବଢ଼ିଆ ମେମୋରିଜ୍, ବହୁତ ସୁନ୍ଦର ସୁନ୍ଦର କ୍ଲିପ୍ ଗୁଡ଼ା ଅଛେ ଇ ଭିଡିଓରେ, ଆଗକେ ଆପଣକେ ଦେଖାବି। ତ ଚାଲୁନ୍ ଦେଖମା। ଆସନ୍ତୁ, ଆସନ୍ତୁ। ତ ଏଇଟା ସକାଲର ଭିଡିଓ ଏ, ଯେନ୍ଥିରେ କି ଆମେ ସମସ୍ତେ ଜମି ଦେଖି ଯାଉଛୁ। ଆଉ ଏନେ ଜିଜୁ କମେଡି କରୁଛନ୍। पता चलेगा ना, पैर जब गिरेगा तो। ନା ରେ ମାମା, ସେ ନିଆ ବୁଝେ। ये सब हमारा जमीन है, जितना दूर दूर तक नजर जा रही है। ତ ପାଖେ ଏଇଟା ମୋ ମାମୁଁ ଘର, ତ ମାମୁଁ ଘରକେ ଗଲୁ। ଦେଖୁନ୍, ଇନେ କେତେ ସୁନ୍ଦର ସୁନ୍ଦର ପ୍ଲାଣ୍ଟସ୍ ମାନେ ଲଗେଇଛନ୍, ବହୁତ ସୁନ୍ଦର ସୁନ୍ଦର ଫୁଲ ଫୁଟିଛେ ନା। ଆଜା। ଏ, ଏଇଟା ଦେଖିଆ, ଦେଖିଆ, ଏଇଗୁଡ଼ା। ଇସ୍। ତ ଇନେ ଛୁଆମାନଙ୍କର ଖେଲନା ଦେଖୁନ୍, ମାଟିର ଖେଲନା କେତେ ସୁନ୍ଦର ଲାଗୁଛେ। ଏ କଣ ବସିଛି? ଫୁଲ। ଫୁଲ। ବଢିଆ ହେଇଛି। ଏଇଟା ଝିଅ କହୁଥିଲା ସେଦିନ। ଏଇଟା କଣ? ମାଉଁସ। ବଢିଆ ତ। କିଏ ବନେଇଛି? ହଁ, ଏଇଟା କଣ ପାଣି ନାହିଁ ତୁମର? ଏ ହେ, ବିନା ପାଣିରେ କେମିତି ରାନ୍ଧୁଛ? ଏଇଟା କଣ? ଏଇଟା। ତ ଛୁଆମାନଙ୍କର ଇନେ ମାଟି ଖେଲନା ଦେଖିକିନା ନିଜର ଛୁଆ ବେଲର କଥା ମନେ ପଡ଼ିଯାସି। ଆଉ ଇନେ କେତେ ସୁନ୍ଦର ସୁନ୍ଦର ସବୁ ଘରର ଜିନିଷ ମାନେ ବନେଇଛନ୍ ସେମାନେ। ଏଇଟା, ଏଇଟାର ପାର୍ଟନର ନାହିଁ। କୋଉଟା? ଏଟା ଗୁଟେ ଆକ୍ଚୁଆଲି ଛୋଟ ଚୁଲ୍ହି ଗୁଟେ ଏ। ହଁ, ଢିଙ୍କି ଢିଙ୍କି କରି କରୁଛେଁ ଭିଡିଓ। ଇଏ ବୁଆ, ଏଇଟାକେ ଦେଖ। ମାମାର ଇଏ। ଓହୋ, ଏଇଟା କିଏ କରିଦେଇছে ଢିଙ୍କିଟା? ହଁ, ହେଇଟା। ତାଙ୍କର ଗୋଟେ ଢିଙ୍କି ଅଛି ଏଇଠି। ଏଇଟା କୂଅ ଦେଖ। ର, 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 ମୁଁ ଏଇଠୁ ଜୁମ୍ କରି ନେବି। କେତେ ଜିନିଷ ବନେଇଛନ୍, ବାପରେ। ଗୋଟେ ଦିନ ଢିଙ୍କି। ଆଉ ବଡ ଢିଙ୍କିଟା ଅଛି ଏପଟେ। ଏଥିରେ ବି ତ ଫୁଟି। ଏଟାକେ ଦେଖ, ଆଉ ଏଟା ଢିଙ୍କିକେ ଦେଖ। ଏ ଭାଇ, ଏଥିରେ ଫୁଟି ହବ। ଏଇରା ମାମୁଙ୍କୁ କହିକି ଜିଦି କରିକି ତୋ ଦୁଲାଳି। ଇରେ ଦେଖ, କୂଅକେ ଦେଖ। ଏଇଟା କାଁ ଆଦିର ଆଇଡିଆ? ଘର ତମ ସବୁ ଆଇଡିଆ। ଓହୋ, ବାସନ୍ତୀର କରାମତି, ଚୁଲିଟେ ବି ଯେ, ଆଉ। ଓ, ମୁଁ ଏ କାଠିରେ ଏମିତି ରାନ୍ଧୁଛି। ଚୁଲିର ଅଣ୍ଡା ବସିଛି। ମୁଇଁ ଦେଖିଲି ଏଥିରେ। ଶାଗ କାଟିନେ। ନାଇଁ, ଶାଗ ହେଟା କି କାଣା କି? ନାଇଁ, ଫୁଲ। ଇରେ ଅଣ୍ଡା କି କେନ୍ଟାରେ ଗୋଟେ ଥିଲା, ହେରେ ଗୁଲଟାରେ। କେନେ ଗୋଟେ ଭାସୁଛି ଏବେ। ସେ ଢମ୍ପା ହେଇଛି ଏଟାରେ। ହଉ, ଚାଲ, ଚାଲ, ଦେଖା ରେ ମାମା, ଏଇଟା ନୁଳା, ଏଇଟା ବେଲା ବାଡ଼ି, ଏଇଟା ଦେଖା, ମୁଁ କହୁଛି। ହେଲା। ହଁ, କହ। ଆଦେ ଏଇଟା ଦେଖ, ନୁଳ, ଇଥି ବିରି ହେରକା ବାଟସନ୍। ଆଉ ଏଇଟା ହେଲା ବେଲନା ବାଡ଼ି। ଆଉ ଏଇଟା ତାୱା, ଏଇଟା ହେଲା ତାୱା। ଆଉ ଏଇଟା ମାନେ ଖୁରି ଗୁଟେ ଆଏ, ଇଥି ଶାଗ ରଖିଛନ୍ କାଟିକିନା, ଆଦେ ଇଥି ବି ଶାଗ, ଇଥି ଆଲୁ, ଅଲସି, ପାନି ରଖବା। ଆଉ ଏଇଟା ଚଟୁ, ଚଟୁ। ଏଇଠି ଚୁଲ୍ହିଥି ଭାତ କାଣା ଗୋଟେ ବସେଇଛନ୍, ଆଦେ ଛୁଆଗୁରା ଖେଲୁଛନ୍। ଆଉ ଏଇଟା ଶିଳପୁଆ। ସିଲପୁଆ ଆଉ ସିଲ୍। ଆଉ ଇଟା କାଣା ଶାଗ କାଟିକିନା ରଖିଛନ୍, ଖୁରି, ଇଟା ଗୋଟେ ଭାତ ଡେକଚି। ହାତ ଟିକେ, ହାତ ଛାଡ଼ ତ। ଆଜି ଅଣ୍ଡା ଝୋଲ କରିଛନ୍ ଏନେ। ଅଣ୍ଡା ଝୋଲ ଆଜି। ଆଉ ଏଇଟା ଘରର ଓନର। ଏଇଟା 20 ଟଙ୍କା, 20 ମୋବାଇଲରେ। ହଁ, ହେଇଥିଲାଗି ମୋ ଦୋଳି ଛିଣ୍ଡିଯିବ କହିକି ଖେଳଉନାହାନ୍ତି କାହାକୁ। ଗାଉଁଲି ନନୀ ଆସଲା। କରି ନି ଜାନବାର କରି। ତ ଆଜିର ଭିଡିଓ ବାସ୍ ଏତ୍କି ହିଁ। ଯାହାକେ ଯାହାକେ ମୋର୍ ଭିଡିଓ ଭଲ୍ ଲାଗୁଥିବା, ଡେଲି ଭ୍ଲଗ୍, ସମସ୍ତେ ଲାଇକ୍ କରିଦେବେ, ଯେନ୍ ମାନେ ନୂଆ ଅଛି ସମସ୍ତେ ସବସ୍କ୍ରାଇବ୍ କରିଦେବେ। Thank you. ଆଉ ମୋର୍ ଭିଡିଓ ଭଲ୍ ଲାଗଲେ ସମସ୍ତେ କମେଣ୍ଟ କରିଦେବେ। ଗାଁ ଗୁହାଳ। कौन सा आम खाते थे हम लोग?